ସ୍ପିକର ୟୁଟ୍ୟୁବ ଚ୍ୟାନେଲ ଥି ଶୁନୁନ୍ ଦିନଭରର ଖବର। ପଢୁଛନ୍ ହେମନ୍ତ କୁମାର ମହାପାତ୍ର। ସାରା ରାଏଜେ ଆଏଜ୍ କୃଷିଭିତ୍ତିକ ପରବ୍ ଅକ୍ଷି ତୃତୀୟାକେ ଉସତ୍ ଉସ୍ନାକିର ସହିତ ପାଳନ କରାଯାଉଛେ। ବୈଶାଖ ମାସର ଉଜଲ ପଖର ତୃତୀୟା ତିଥିକେ ଶୁଭ ଦିନ ଭାବେ ଗଣନା କରିକରି ଆଏଜ୍ ବହୁତ ରକମର ଶୁଭ କାମର ମୂଲ କରାଯାଏସି। କୃଷିଭିତ୍ତିକ ଇ ତିହାର ଥି ଚାଷୀମାନେ ଅକ୍ଷିମୁଠି ଅନୁକୂଳ କରସନ୍। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଅକ୍ଷି ତୃତୀୟା ଉଦେ ରାଜ୍ୟବାସୀଙ୍କୁ ଶୁଭେଚ୍ଛା ଜନେଇଛନ୍। ଅକ୍ଷି ତୃତୀୟା ଉଦେ ଭିନ୍ ଭିନ୍ ଜାଗାନ ଆଏଜ୍ କାର୍ଯ୍ୟକ୍ରମମାନ ହେଇଯାଇଛେ। ସୁବର୍ଣ୍ଣପୁର ଜିଲ୍ଲା ବିଜ୍ଞାନ କେନ୍ଦ୍ର ଠାନେ ହେଇଥିବା କାର୍ଯ୍ୟକ୍ରମ ଥି ଅତିରିକ୍ତ ଜିଲ୍ଲାପାଳ ଅଞ୍ଜଳିନା ପ୍ରଧାନ ଯୋଗ ଦେଇକରି ଅକ୍ଷିମୁଠି ଅନୁକୂଳ କରବାର ସହିତ ଚାଷୀମାନଙ୍କର କମାନିକେ ବଢ଼ାବାର ବାବଦେ ଜୋର ଦେଇଛନ୍। ବୌଦ୍ଧ ଜିଲ୍ଲା ପାଲଝର ଠାନେ ଅତିରିକ୍ତ ଜିଲ୍ଲାପାଳ ଅନିରୁଦ୍ଧ ପ୍ରଧାନ ଯୋଗ ଦେଇକରି ପାରମ୍ପରିକ ରୀତିନୀତି ଥି ପୂଜାପାଠ ଉତରୁ ଅକ୍ଷିମୁଠି ଅନୁକୂଳ କରିଛନ୍। ବରଗଡ଼ ଜିଲ୍ଲା ଚକୁଲି ଗାଁନ ଆଏଜ୍ ଅକ୍ଷିମୁଠି ଛୁଆଁ ଯାଇଛେ। ବିଜେପିର ରାଜ୍ୟ ସଭାପତି ଆଉ ରାଜ୍ୟସଭା ସାଂସଦ ମନମୋହନ ସାମଲ, ବରଗଡ଼ ଏମପି ପ୍ରଦୀପ ପୁରୋହିତ, ବିଧାୟକ ନିହାର ରଞ୍ଜନ ମହାନନ୍ଦ, ସନତ ଗଡ଼ତିଆ ଆଉ ଇରାଶିଷ ଆଚାର୍ଯ୍ୟ ପ୍ରମୁଖ ଇଥି ଯୋଗ ଦେଇକରି ପୂଜାପାଠ ଉତରୁ ଧାନ ବୁନିଥିଲେ। ସମ୍ବଲପୁର ଜିଲ୍ଲା ରେଢ଼ାଖୋଲ ବ୍ଲକର ଜାମଟାଲ ଗାଁନ ଆଏଜ୍ ଭାଜପା କୃଷକ ମୋର୍ଚ୍ଚା ତରଫୁ ଅକ୍ଷିମୁଠି ଛୁଆଁ ଯାଇଛେ। ଚାଷୀ ପ୍ରକାଶ ପ୍ରଧାନଙ୍କର ଚାଷ ଜମି ଥି ଭାଜପା ରାଜ୍ୟ କାର୍ଯ୍ୟକାରିଣୀ ସଭ୍ୟ ଦେବେନ୍ଦ୍ର ମହାପାତ୍ର, କୃଷକ ମୋର୍ଚ୍ଚା ରାଜ୍ୟ ଉପସଭାପତି ଚନ୍ଦ୍ରଶେଖର ପଣ୍ଡା, ଜିଲ୍ଲା କୃଷକ ମୋର୍ଚ୍ଚା ସଭାପତି ମିତ୍ରଭାନୁ ପ୍ରଧାନ, ରେଢ଼ାଖୋଲ ମଣ୍ଡଳ ସଭାପତି ମହାଦେବ ପ୍ରଧାନ ଆଉ ଯୁଯୁମରା ସମିତି ସଭ୍ୟ ଜୟନ୍ତ ପ୍ରଧାନ ପ୍ରମୁଖ ଯୋଗ ଦେଇକରି ପାରମ୍ପରିକ ପୂଜାବିଧି କରିକରି ଲଙ୍ଗଲ ଧରବାର ସହିତ ଧାନ ବୁନିଥିଲେ। ଝାରସୁଗୁଡ଼ା ଜିଲ୍ଲାର ବଡ଼ମାଲର କୃଷି ବିଜ୍ଞାନ କେନ୍ଦ୍ରନ ଅକ୍ଷି ତୃତୀୟା ଲାଗି ଗୁଟେ ସ୍ୱତନ୍ତ୍ର କାର୍ଯ୍ୟକ୍ରମ ହେଇଥିଲା। ଇଥି ଜିଲ୍ଲାପାଳ କୁନାଲ ମୋତିରାମ ଚୌହାନ ପାରମ୍ପରିକ ଓଡ଼ିଆ ଡ୍ରେସ ପିନ୍ଧି କରିକରି ପୂଜା କରବାର ଉତରୁ ଅକ୍ଷିମୁଠି ଛୁଇଁ କରିକରି ଇ ବର୍ଷର କୃଷି କାମର ଶୁଭାରମ୍ଭ କରିଥିଲେ। ସେନ୍ତା ଝାରସୁଗୁଡ଼ା ଜିଲ୍ଲାର 39,132 ଜଣ ଚାଷୀଙ୍କର ବ୍ୟାଙ୍କ ଖାତାକେ ସିଏମ କିଷାନ ସହାୟତା ଯୋଜନା ଥି ସିଧାସଳଖ 7 କୋଟି 82 ଲାଖ 64 ହଜାର ଟଙ୍କା ଜମା ହେଇଛେ। କାର୍ଯ୍ୟକ୍ରମ ଥି ଜିଲ୍ଲା ମୁଖ୍ୟ କୃଷି ଅଧିକାରୀ ପ୍ରଦୀପ କୁମାର ନନ୍ଦ, କୃଷି ବିଜ୍ଞାନ କେନ୍ଦ୍ର ମୁଖ୍ୟ ଡକ୍ଟର ସମୀର ରଞ୍ଜନ ଦାସ ପ୍ରମୁଖ ଉପସ୍ଥିତ ଥିଲେ। ନୂଆପଡ଼ା ଜିଲ୍ଲା ପ୍ରଶାସନ ତରଫୁ ବୋଡେନ ବ୍ଲକନ ଅକ୍ଷୟ ତୃତୀୟା ପର୍ବ ପାଳିତ ହେଇଯାଇଛେ। ଜିଲ୍ଲା କୃଷି ଅଧିକାରୀ ପ୍ରଦୀପ କୁମାର ବେହୁରାଙ୍କର ଅଧ୍ୟକ୍ଷତା ଥି ହେଇଥିବା ଏହି ଉତ୍ସବ ଥି ଜିଲ୍ଲାପାଳ ମଧୁସୂଦନ ଦାସ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ଚାଷୀ ଆଉ ଚାଷର ବିକାଶ ହେଲେ ବିକଶିତ ନୂଆପଡ଼ା ଗଠନ ହେଇପାରବା ବୋଲି କହିଥିଲେ। ଉତ୍ସବ ଥି ଜିଲ୍ଲା ପରିଷଦ ଅଧ୍ୟକ୍ଷା ଡଲି ମାଝୀ ଆଉ ସଭ୍ୟ ଭାନୁପ୍ରତାପ ସିଂ ମାଝୀଙ୍କର ସହିତ ବହୁତଟେ ଚାଷୀ ଯୋଗ ଦେଇଥିଲେ। ସେନ୍ତା ନୂଆପଡ଼ା ଜିଲ୍ଲା ସଦର ବ୍ଲକ ବେଲଟୁକରି ଗାଁନ ବିଜେପି ତରଫୁ ଅକ୍ଷୟ ତୃତୀୟା ପର୍ବ ପାଳିତ ହେଇଥିଲା। ଦଳର କୃଷକ ମୋର୍ଚ୍ଚା ସଭାପତି ରତନ ଚନ୍ଦ୍ରକାରଙ୍କର ଜମି ଥି ଇ ପର୍ବ ପାଳିତ ହେଇଥିଲା। ଉତ୍ସବ ଥି ସଞ୍ଜୟ ତିୱାରୀ, ଅଭିନନ୍ଦନ ପଣ୍ଡା, ବିଜେପିର ବରିଷ୍ଠ ନେତା ଚତୁର୍ଭୁଜ ଶର୍ମା, ତୁଲସ ପଟେଲ, ଗୋବିନ୍ଦ ଦଣ୍ଡସନା ଆଉ ଯୁବରାଜ ଜଗତ ପ୍ରମୁଖ ଯୋଗ ଦେଇଥିଲେ। ସମ୍ବଲପୁରର ପ୍ରସିଦ୍ଧ ଶୀତଳ ଷଷ୍ଠୀ ଯାତ୍ରାର ପହେଲା ପରବ୍ ଥାଲଉଠା ଆଏଜ୍ ହେଇଯାଇଛେ। ଦେବଦବତୀଙ୍କର ବିହା ଆଉ ଶୀତଳ ଷଷ୍ଠୀ ଯାତ୍ରାର ଲାଗି ପାରମ୍ପରିକ ରୀତିନୀତି ଅନୁସାରେ ଥାଲଉଠା ଯାଇକରି ବିହାର ନୀତି ନିର୍ଘଣ୍ଟ ତିଆର ହେଇଛେ। ନନ୍ଦପଡ଼ାର ବମ୍ବରାଡ଼ ବାଲୁଙ୍କେଶ୍ୱର ବାବା, ଝାଡୁଆପଡ଼ାର ଶ୍ରୀ ଶ୍ରୀ ଲୋକନାଥ ବାବା ଆଉ ମୋଦିପଡ଼ାର ଶ୍ରୀ ଶ୍ରୀ ଜାଗେଶ୍ୱର ବାବାଙ୍କର ସହିତ ସବୁ ଯାତ୍ରା କମିଟି ତରଫୁ ଥାଲ ଉଠା ଯାଇଛେ। ଇତାର ସହିତ କନ୍ୟା ପିତାମାତା ଭିଲ୍ ବଛା ଯାଇଛେ। ଥାଲ ଉଠାଯିବାର ଉତରୁ ନିଜର ନିଜର ପଡ଼ାନ ପୂଜାରୀ ଆଉ ସିଆନ ସୁଜନ ମାନେ ଥାଲ ଧରିକରି ଚାନ୍ଦା ସଂଗ୍ରହ ଲାଗି ବୁଲିଛନ୍। ପ୍ରଫେସର ବ୍ୟୋମକେଶ ତ୍ରିପାଠୀ ଗଙ୍ଗାଧର ମେହେର ବିଶ୍ୱବିଦ୍ୟାଳୟର କୁଳପତି ଭାବେ ଆଏଜ୍ ଯୋଗ ଦେଇଛନ୍। ଇତାର ଆଗନୁ ପ୍ରଫେସର ତ୍ରିପାଠୀ ଅମରକଣ୍ଟକନ ଇନ୍ଦିରା ଗାନ୍ଧୀ ଜାତୀୟ ଜନଜାତି ବିଶ୍ୱବିଦ୍ୟାଳୟନ 1.5 ବର୍ଷ ତକ୍ ଭାରପ୍ରାପ୍ତ କୁଳପତି ଦାୟିତ୍ୱ ଥି ଥିଲେ। ସେନ୍ତା ସେ ଭୁବନେଶ୍ୱରନ ଉତ୍କଳ ସଂସ୍କୃତି ବିଶ୍ୱବିଦ୍ୟାଳୟର କୁଳପତି ଭାବେ ସଫଳତାର ସହିତ କାମ କରିଥିଲେ। ଜଣେ ଆନ୍ତର୍ଜାତିକ ସ୍ତରର ଐତିହାସିକ ଭାବେ ନାଁ କରିଥିବା ପ୍ରଫେସର ତ୍ରିପାଠୀଙ୍କର ପ୍ରାରମ୍ଭିକ ମଧ୍ୟଯୁଗୀୟ ଭାରତୀୟ ଇତିହାସ ଅଧ୍ୟୟନ ଥି ବହୁତଟେ ଅବଦାନ ଅଛେ। ସେ ତାଙ୍କର ନୂଆ ପଦବୀ ଥି ଯୋଗ ଦେବାର ଆଗୁନୁ ଗଙ୍ଗାଧର ମେହେରଙ୍କର ପ୍ରତିମୂର୍ତ୍ତି ଥି ଫୁଲମାଲ ଦେଇଥିଲେ। ଦାୟିତ୍ୱ ନେବାର ଉତ୍ତରୁ ସେ ପରୀକ୍ଷା କେନ୍ଦ୍ର ବୁଲିକରି ଦେଖବାର ସହିତ ବିଶ୍ୱବିଦ୍ୟାଳୟର ବୋଟାନିକାଲ ଗାର୍ଡେନ ନ ଗୁଟେ ଗଛ୍ ଜଗେଇଥିଲେ। ଇତାର ଛଡ଼ା କ୍ୟାମ୍ପସର ଭିତ୍ତିଭୂମି ଆଉ ସ୍ୱଚ୍ଛତାର ସମୀକ୍ଷା କରିଥିଲେ। ଇନ ଜନେଇ ଦିଆଯାଇ ପାରେ ଯେ ପ୍ରଫେସର ଏନ୍ ନାଗାରାଜୁ ଇନୁ ହାଇଦ୍ରାବାଦକେ ଯିବାର ଉତ୍ତରୁ ଗଲା ବର୍ଷ ମାର୍ଚ୍ଚ ମାସନୁ ଗଙ୍ଗାଧର ମେହେର ବିଶ୍ୱବିଦ୍ୟାଳୟର କୁଳପତି ପଦ ଖାଲି ପଡ଼ିଥିଲା। ସେ ଦିନୁ ପ୍ରଫେସର ସୁଶାନ୍ତ କୁମାର ଦାସ ଆଏଜ୍ ତକ୍ ଭାରପ୍ରାପ୍ତ କୁଳପତି ଭାବେ ଦାୟିତ୍ୱ ଥି ଥିଲେ। ଆପଣମାନେ ଖବର ଶୁନୁଛନ୍ ସ୍ପିକର ୟୁଟ୍ୟୁବ ଚ୍ୟାନେଲ ଥି। ନୂଆପଡ଼ା ଜିଲ୍ଲା ଆଇନ ସେବା ପ୍ରାଧିକରଣ ତରଫୁ ମୁଣ୍ଡାପଲାର ପଞ୍ଚାୟତ ହାଇସ୍କୁଲ ନ ଗୁଟେ ଆଇନ ସଚେତନତା ଶିବିର ହେଇଯାଇଛେ। ଏଥି ଜିଲ୍ଲା ଆଇନ ସେବା ପ୍ରାଧିକରଣର ସଚିବ ନବନୀତା ଦାସ କାର୍ଯ୍ୟକ୍ଷେତ୍ର ଥି ମହିଳାଙ୍କ ଯୌନ ଉତ୍ପୀଡ଼ନ ନିରାକରଣ ଆଇନ ଉପରେ କହିଥିଲେ। ଶିବିର ଥି ଲଖନା ଥାନା ଭାରପ୍ରାପ୍ତ ଅଧିକାରୀ ରଞ୍ଜନ କୁମାର ନାୟକ, ସିଆରସିସି ସୁଧୀର ନନ୍ଦ, ପିଇଓ ଲଳିତ କୁମାର ସାହୁ, ସ୍କୁଲର ଭାରପ୍ରାପ୍ତ ପ୍ରଧାନ ଶିକ୍ଷକ ତପନ କୁମାର ବହିଦାର ଆଉ ଅଧିକାର ମିତ୍ର ଅଜିମ ଆଲ୍ଲୀ ପ୍ରମୁଖ ଯୋଗ ଦେଇଥିଲେ। ବିଶିଷ୍ଟ ସଞ୍ଚାର କଳାକାର ଦୁଃଖନାଶନ ବେହେରାଙ୍କର ଆଏଜ୍ ସମ୍ବଲପୁରର ଗୋପାଲପାଲିର ସାପଲହରା ଗାଁ ନ ପରଲୋକ ହେଇଯାଇଛେ। ମୃତ୍ୟୁ ବେଲକେ ତାଙ୍କୁ 86 ବର୍ଷ ବୟସ ହେଇଥିଲା। ତାଙ୍କର ପଛେ ସେ ତାଙ୍କର ଦୁଇ ପୁଅ ଆଉ ଦୁଇ ଝିଅକେ ଛାଡ଼ି ଯାଇଛନ୍। ଗଲା କିଛି ଦିନ ହେବା ତାଙ୍କର ଦେହ ଖରାପ ହେବାରନୁ ସେ ବୁର୍ଲା ହସ୍ପତାଲ ଆଉ ଘରେ ରହିକରି ଚିକିତ୍ସିତ ହେଉଥିଲେ। ତାଙ୍କର ଦେହେ ଭଲ୍ କରି ବିଗିଡ଼ି ଯିବାରନୁ ହସ୍ପତାଲନୁ ଘରକେ ଫିରାଇ ଦେବାର ଉତ୍ତରୁ ଗଲା ହପ୍ତେ ଥିବା ଘରେ ରହିକରି ଚିକିତ୍ସିତ ହେଉଥିଲେ। ପଶ୍ଚିମ ଓଡ଼ିଶାର ବିଦଗ୍ଧ କଳା ସଞ୍ଚାରର ଜନେ ମୂର୍ଦ୍ଧନୀ କଳାକାର ଥିବା ଦୁଃଖନାଶଙ୍କର ବିୟୋଗ ଥି ସାରା ପଶ୍ଚିମ ଓଡ଼ିଶା ଥି କଳାକାର ମହଲ ଥି ଶୋକ ପ୍ରକାଶ ପାଇଛେ। 1940 ମସିହା ମାର୍ଚ୍ଚ 25 ତାରିଖ ଦିନ ସମ୍ବଲପୁର ସହର ପାଖର ସାପଲହରା ଗାଁ ନ ଜନମ ହେଇଥିବା ଦୁଃଖନାଶନ ଛୋଟ ବେଲୁ ଗୀତ ଆଉ ନାଚ କରୁଥିଲେ। ତାଙ୍କର ଗାଁର କୀର୍ତ୍ତନ, ଭାଗବତ, କର୍ମା, ନାଟକ, ଦଣ୍ଡ ଆଉ ପାଲା ଥି ଭିଲ୍ ସେ ଗୀତ ଗାଉଥିଲେ। ଜନେ ପ୍ରତିଷ୍ଠିତ ସଞ୍ଚାର ମୃଦଙ୍ଗ ବାହକ ଥିବା ତାଙ୍କର ବାପା ନିରଞ୍ଜନ ବେହେରାଙ୍କରନୁ 1966 ମସିହାନ ସେ ସଞ୍ଚାର ଶିଖିଥିଲେ। ତାଙ୍କର ଗାଁ ପାଖର ବରେଇପାଲି ଛକନ ଗଣେଶ ପୂଜାନ ସେ ପହେଲା ସଞ୍ଚାର କରିକରି ପଛେ ପଛେ ଦେଶ ବିଦେଶନ ସଞ୍ଚାର କରିକରି ଭଲ୍ ନାଁ କରିଥିଲେ। ସେ କିଛି ଦିନ ମାଷ୍ଟର ଚାକିରି ଭିଲ୍ କରିଥିଲେ। ସଙ୍ଗୀତ ନାଟକ ଏକାଡେମୀନୁ ସେ ବଛା ହେଇକରି ଜାପାନନ ହେଇଥିବା ଫେଷ୍ଟିଭାଲ ଅଫ ଇଣ୍ଡିଆନ ସଞ୍ଚାର କରିଥିଲେ। ସଞ୍ଚାର ପରିବେଷଣ କରିକରି ଶ୍ରୀ ବେହେରା ଓଡ଼ିଶା ସଙ୍ଗୀତ ନାଟକ ଏକାଡେମୀ, ସମ୍ବଲପୁର ବିଶ୍ୱବିଦ୍ୟାଳୟ, ଗଙ୍ଗାଧର ମେହେର ବିଶ୍ୱବିଦ୍ୟାଳୟ ସହିତ ବହୁତଟି ଅନୁଷ୍ଠାନ ତରଫୁ ସମ୍ମାନିତ ହେଇଥିଲେ। ସଞ୍ଚାର କଳାର ଉନ୍ନତି ଲାଗି ସେ ଗୁଟେ ସଞ୍ଚାର ଶିକ୍ଷା କେନ୍ଦ୍ର ପ୍ରତିଷ୍ଠା କରିକରି ଛାତ୍ରଛାତ୍ରୀମାନଙ୍କୁ ସଞ୍ଚାର କଳାର ଶିକ୍ଷା ଦେଉଥିଲେ। ତାଙ୍କରନୁ ଟ୍ରେନିଂ ପାଇକରି ତାଙ୍କର ଛାତ୍ରଛାତ୍ରୀମାନେ ଏଛେନ୍ ଭିନ୍ ଭିନ୍ ଜାଗାନ ସଞ୍ଚାର କରୁଛନ୍। ବରଗଡ଼ ସହରର ବାନ୍ଧୁଟିକରାନ ସେଲିବ୍ରିଟି ନର୍ସିଂ ହୋମ ଉଦ୍ଘାଟିତ ହେଇଯାଇଛେ। କିଡନୀ ସ୍ପେଶାଲିଷ୍ଟ ଡାକ୍ତର ସାନନ୍ଦ ବାଗ ଇ ନର୍ସିଂ ହୋମ ଖୁଲିଛନ୍। ଡାକ୍ତର ବାଗ ଆଘନୁ କେନିଆ, ଚଣ୍ଡିଗଡ଼, ଦିଲ୍ଲୀ, ଚେନ୍ନାଇ ଆଉ ଭୁବନେଶ୍ୱରନ କାମ କରିଛନ୍। ବରଗଡ଼ ଜିଲ୍ଲା ବିଜେପୁର ବ୍ଲକର ଜାରିଙ୍ଗ ଗାଁର ସେ ବାସିନ୍ଦା ଆନ୍। ନର୍ସିଂ ହୋମ ଉଦ୍ଘାଟନ ଉଦୟ ହେଇଥିବା ସତ୍ସଙ୍ଗ କାର୍ଯ୍ୟକ୍ରମ ଥି ସମ୍ବଲପୁର ଜିଲ୍ଲା ପରମାନପୁର କଲେଜର ଇତିହାସ ବିଭାଗ ଅଧ୍ୟାପକ ଅଶ୍ବିନୀ କୁମାର ବାରିକ ଯୋଗ ଦେଇଥିଲେ। ସମ୍ବଲପୁରର ସମଲେଶ୍ୱରୀ ମନ୍ଦିର ଟ୍ରଷ୍ଟ ବୋର୍ଡ ତରଫୁ ଖରା ଦିନେ ଗାଈ ଗୋରୁ ଆଉ ପକ୍ଷୀମାନଙ୍କର ସୋଷ ମେଟାବାର ଲାଗି ଭିନ୍ ଭିନ୍ ଜାଗାନ ପାଣିକୁଣ୍ଡ ମାନ ରଖାଯାଇଛେ। ପବିତ୍ର ଅକ୍ଷି ତୃତୀୟା ଉଦେ ଇ କୁଣ୍ଡମାନ ପୂଜା କରାଯାଇକରି ରଖାଯାଇଛେ। ଟ୍ରଷ୍ଟ ବୋର୍ଡର ସଭାପତି ସଞ୍ଜୟ ବାବୁ, ସଭ୍ୟ ହେମନ୍ତ ମିଶ୍ର, ସନ୍ତୋଷ ପୃଷେଠ ଆଉ ବିଜୟ ଆଜମେରିଆ ପ୍ରମୁଖ ଏଥି ଯୋଗ ଦେଇଥିଲେ। ନୂଆପଡ଼ା ଜିଲ୍ଲା ଖଡ଼ିଆଲ ବ୍ଲକ ଅଫିସନ ଜଳଛତ୍ର ଖୁଲା ଯାଇଛେ। ଇ ଉଦ୍ଘାଟନ ଉତ୍ସବ ଥି ଖଡ଼ିଆଲ ବ୍ଲକ ଅଧ୍ୟକ୍ଷା ପୁଷ୍ପାଞ୍ଜଳି ନନ୍ଦ, ବିଡିଓ ମିଳନ କୁମାର ଝାଙ୍କର, ସମାଜସେବୀ ଅକ୍ଷୟ ନନ୍ଦ ପ୍ରମୁଖ ଯୋଗ ଦେଇଥିଲେ। ପଶ୍ଚିମ ଓଡ଼ିଶାର ଭିନ୍ ଭିନ୍ ଜିଲ୍ଲାନ ଜିଲ୍ଲାପାଳ ଆଉ ଏସପି ମାନକର ଯୁଗ୍ମ ଜନଶୁଣାନୀ ଶିବିର ଆଏଜ୍ ହେଇଯାଇଛେ। ସମ୍ବଲପୁର ଜିଲ୍ଲା ନାଟିଦେଉଲ ବ୍ଲକ ଠାନେ ହେଇଥିବା ଜନଶୁଣାନୀ ଶିବିର ଥି 43ଟା ଅଭିଯୋଗ ଆସିଥିଲା। ଶିବିର ଥି ରେଡକ୍ରସ ତରଫୁ ଝନକୁ 10,000 ଟଙ୍କାର ସାହାଯ୍ୟ ଦିଆଯାଇଥିଲା। ଝାରସୁଗୁଡ଼ା ଜିଲ୍ଲା କୋଲାବିରା ବ୍ଲକ ଅଫିସ ନ ବିଲ୍ ଜନଶୁଣାନୀ ଶିବିର ହେଇଯାଇଛେ। ଏଥି 30ଟା ଅଭିଯୋଗର ଶୁଣାନୀ ହେଇଥିଲା। ଦେବଗଡ଼ ଜିଲ୍ଲା ତିଲେଇବଣି ବ୍ଲକ ଗଣ୍ଡମ ଗ୍ରାମ ପଞ୍ଚାୟତ ସମ୍ମିଳନୀ କକ୍ଷନ ହେଇଥିବା ଶିବିର ଥି 50ଟା ଅଭିଯୋଗ ଆସିଥିଲା। ଅଧ୍ୟାପିକା ଡକ୍ଟର ସଙ୍ଗୀତା ନାୟକ ପୁରୋହିତ ଲେଖିଥିବା କବିତା ପୁସ୍ତକ ସ୍ପନ୍ଦିତା ମୁହୂର୍ତ୍ତ ଆଏଜ୍ ସମ୍ବଲପୁରନ ଉନ୍ମୋଚିତ ହେଇଯାଇଛେ। ଇ ଉଦୟ ବରିଷ୍ଠ ସାମ୍ବାଦିକ ହେମନ୍ତ କୁମାର ମହାପାତ୍ରଙ୍କର ଅଧ୍ୟକ୍ଷତା ଥି ହେଇଥିବା ଉତ୍ସବ ଥି ରାଜ୍ୟ ମୁକ୍ତ ବିଶ୍ୱବିଦ୍ୟାଳୟର ଓଡ଼ିଆ ବିଭାଗର ପ୍ରଫେସର ଡକ୍ଟର ପ୍ରମୋଦ ପାଢ଼ୀ ମୁଖ୍ୟ ଅତିଥି ଭାବେ ଯୋଗ ଦେଇଥିବାର ବେଲେ ଏଲଆଇସିର ଅବସରପ୍ରାପ୍ତ ଅଧିକାରୀ ଆଉ ଝାରସୁଗୁଡ଼ାର ସାହିତ୍ୟିକ ବସନ୍ତ କୁମାର ନାଥ ଆଉ ସମ୍ବଲପୁର ବିଶ୍ୱବିଦ୍ୟାଳୟର ଓଡ଼ିଆ ବିଭାଗର ସହାୟକ ପ୍ରାଧ୍ୟାପିକା ଡକ୍ଟର ସୁନୀତି ଦେବତା ସମୀକ୍ଷକ ଭାବେ ଯୋଗ ଦେଇକିରି ବହିର ସମୀକ୍ଷା କରିଥିଲେ। ଡକ୍ଟର ସ୍ୱୟଂ ପ୍ରକାଶ ପଣ୍ଡାଙ୍କର ସଂଯୋଜନା ଥି ହେଇଥିବା ଇ ଉତ୍ସବ ଥି କଣ୍ଠଶିଳ୍ପୀ ତ୍ରିଲୋଚନ ତ୍ରିପାଠୀ ସ୍ୱାଗତ ଗୀତ ଗାଇଥିବାର ବେଲେ ଶ୍ରୀମତୀ ସୁସ୍ମିତା ନନ୍ଦ ବ୍ରହ୍ମାସ୍ତୁତି ପାଠ କରିଥିଲେ। ଓଡ଼ିଶା ରାଜ୍ୟ ମୁକ୍ତ ବିଶ୍ୱବିଦ୍ୟାଳୟର ରାଧାକାନ୍ତ ସୁନା, ବେବି ନାୟକ ଆଉ ରାକ୍ଷୀ ଅଗ୍ରୱାଲ ବହିନୁ କେତେଟା ଗୀତ ଆବୃତ୍ତି କରିଥିଲେ। ସ୍ୱର୍ଣ୍ଣମୟୀ ଆଚାର୍ଯ୍ୟ ଧନ୍ୟବାଦ ଦେଇଥିଲେ। ଜ୍ୟୋତିର୍ମୟ ପାଣିଗ୍ରାହୀ ଆଉ ସୁଧାଂଶୁ ପୁରୋହିତ ବିଲ୍ ମଞ୍ଚାସୀନ ଥିଲେ। ଅନନ୍ୟା ବେହେରା କାର୍ଯ୍ୟକ୍ରମ ଥି ସହଯୋଗ କରିଥିଲେ। ଆଏବା 21 ତାରିଖ ଦିନ ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ରାଉରକେଲା ଆସୁଥିବାରନୁ ଝାରସୁଗୁଡ଼ା ଜିଲ୍ଲାର ଇଲାକାକେ no drone zone, no flying zone ଭାବେ ଘୋଷଣା କରାଯାଇଛେ। ଜିଲ୍ଲା ମାଜିଷ୍ଟ୍ରେଟ ଆଉ ଜିଲ୍ଲାପାଲ ଇ ସ୍ୱତନ୍ତ୍ର ଆଦେଶ ଜାରି କରିଛନ୍। ସୂଚନା ଅନୁସାରେ ରାଷ୍ଟ୍ରପତିଙ୍କର ଗସ୍ତ ବେଲେ ଜିଲ୍ଲାର କେନ୍ସି ଜାଗାନ ଡ୍ରୋନ୍ କି କେନ୍ସି ରକମର ଆକାଶମାର୍ଗୀୟ ଯାନ ଉଡାଣକେ ପୁରା ନିଷିଦ୍ଧ କରାଯାଇଛେ। ସୁରକ୍ଷା ବଳୟକେ ଅଭେଦ୍ୟ କରବାର ଲାଗି ଝାରସୁଗୁଡ଼ା ଏସପି ଜିଆର ରାଘବେନ୍ଦ୍ରଙ୍କର ତତ୍ତ୍ୱାବଧାନ ଥି ପୋଲିସ ବିଭାଗ ସଜାଗ ରହେବାର ସହିତ ଦରକାରୀ ପଦକ୍ଷେପ ନେଇଛନ୍। ଇ ନିୟମ ଭାଙ୍ଗଲେ କଠୋର ଆଇନଗତ କାର୍ଯ୍ୟାନୁଷ୍ଠାନ ନିଆଯିବା ବୋଲି ପ୍ରଶାସନ ତରଫୁ ସତର୍କ କରେଇ ଦିଆଯାଇଛେ। ଅକ୍ଷୟ ତୃତୀୟା ଥି ଝାରସୁଗୁଡ଼ାର ଭିନ୍ ଭିନ୍ ଜାଗାନ ରଥ ତିଆର କାମ ଆଏଜ୍ ମୂଲ ହେଇଯାଇଛେ। ସହରର ସହିତ ଆଖପାଖ ଅଞ୍ଚଳର ଜଗନ୍ନାଥ ମନ୍ଦିର ମାନକେ ରଥ ନିର୍ମାଣ କାମର ଆରମ୍ଭ ହେଇଛେ। ସହରର ସରବାହାଲ, ପୁରୁଣା ବସ୍ତି, ବାବୁପଡ଼ା, ବିଟିଏମ୍, କୁକୁରଜଙ୍ଗା ସହିତ ଭିନ୍ ଭିନ୍ ଜଗନ୍ନାଥ ମନ୍ଦିର ମାନକେ ରଥ ନିର୍ମାଣ କାର୍ଯ୍ୟର ଶୁଭାରମ୍ଭ ହେଇଛେ। ସରବାହାଲ ଜଗନ୍ନାଥ ମନ୍ଦିରର ପୂଜକ ଅଜୟ କୁମାର ମିଶ୍ର ପୂଜାର୍ଚ୍ଚନା କରବାର ସହିତ ହୋମ ଯଜ୍ଞ କରିଥିଲେ। ନୂଆପଡ଼ା ଜିଲ୍ଲା ଖଡ଼ିଆଲର କୁଶଳେଶ୍ୱର ମନ୍ଦିରନ ରାଧାକୃଷ୍ଣଙ୍କର ପ୍ରାଣ ପ୍ରତିଷ୍ଠା ଉତ୍ସବ ହେଇଯାଇଛେ। ଇ ଉଦୟ ଗୁଟେ କଳସ ଯାତ୍ରା ବାହାରି କରି ସହର ପରିକ୍ରମା କରିଥିଲା। ଏଥି ଉଜ୍ଜ୍ୱଳ ଗୁପ୍ତା ଆଉ ନିକିତା ଗୁପ୍ତା କର୍ତ୍ତା ହେଇଛନ୍। ଯେନ୍ତା ଅଷ୍ଟପ୍ରହରୀ ନାମଯଜ୍ଞ ବିଲ୍ ମନ୍ଦିରନ ହେଉଛେ। ଝାରସୁଗୁଡ଼ା ଜିଲ୍ଲା ଲଖନପୁର ବ୍ଲକ ନାଗରିକ ପରିଷଦର ସଭାପତି ପୀତାମ୍ବର ମିଶ୍ରଙ୍କ ନେତୃତ୍ୱ ଥି ସମରବଗା ପଞ୍ଚାୟତ ଅଧୀନର କୁରେମାଲ ନେ ବହୁତ ଦିନ ହେବା ଲୋକଙ୍କର ଭିନ୍ ଭିନ୍ ଦାବି ବାବଦେ ଆଲୋଚନା କରାଯାଇଥିଲା। ବ୍ଲକ କେ ଭାଗ ଭାଗ କରବାର ଆଉ ଉପ ସବ୍ ଡିଭିଜନ ଘୋଷଣା, ପ୍ରଦୂଷଣ ସମସ୍ୟା ଉପରେ ଇଥି ଖାସ କରି ଆଲୋଚନା ହେଇଥିଲା। ଆଗର ଶିକ୍ଷକ ଦୟାକର ପ୍ରଧାନଙ୍କର ସଭାପତିତ୍ୱ ଥି ହେଇଥିବାର ଇ ସଭା ଥି ଜିଲ୍ଲା ପରିଷଦ ସଭ୍ୟ ସନତ ସିଂ ଭିନ୍ ଭିନ୍ ସମସ୍ୟା ବାବଦେ ଆଲୋଚନା କରିଥିଲେ। ଆଏବା ଦିନେ ନାଗରିକ ପରିଷଦର ଗୁଟେ ପ୍ରତିନିଧି ଦଳ ସାଂସଦଙ୍କର ନେତୃତ୍ୱ ଥି ରାଜ୍ୟ ସରକାରଙ୍କର ସମ୍ପୃକ୍ତ ବିଭାଗର ସଚିବ ଆଉ ରାଜସ୍ୱ ଆଉ ପଞ୍ଚାୟତ ରାଜ ମନ୍ତ୍ରୀଙ୍କୁ ଭେଟି କରି ଓଡ଼ିଶାର 2 ନମ୍ବର ବୃହତ୍ତମ ବ୍ଲକ ଲଖନପୁର କେ ତିନଟା ବ୍ଲକ ଥି ଭାଗ କରବାର ଆଉ ଲଖନପୁର କେ ସବ୍ ଡିଭିଜନ ଘୋଷଣା କରବାର ଉପରେ ସ୍ମାରକ ପତ୍ର ଦେବାର ଲାଗି ଇଥି ନିଷ୍ପତ୍ତି ନିଆଯାଇଥିଲା। ଅଲଗା ମାନଙ୍କର ଭିତରେ ସନ୍ତୋଷ କୁମାର ବିଶ୍ୱାଳ, ଦ୍ୱିତୀୟ ଭୋଇ, ଅତାବିରା ସରପଞ୍ଚ ସଞ୍ଜିତ ପ୍ରଧାନ, ଭିକମପାଲି ସରପଞ୍ଚ ପଦ୍ମିନୀ ସାହୁ, ପଲସଦା ସରପଞ୍ଚ ତନୟା ଚାନ୍ଦ, ନୃପଲାଲ ନାୟକ, ଗୌରାଙ୍ଗ ବାରିକ, ସଦାନନ୍ଦ ସାହୁ, ଚୈତନ୍ୟ ବାରିକ, ଜନ୍ମେଜୟ ସାହୁ ପ୍ରମୁଖ ଏଥି ଉପସ୍ଥିତ ଥିଲେ। ଝାରସୁଗୁଡ଼ା ଜିଲ୍ଲାର ବରିଷ୍ଠ ନେତା ତେଜରାଜ ସାହୁଙ୍କର ଗଲା କାଲ ରାତି ଭୁବନେଶ୍ୱରନ ଗୁଟେ ଘରୋଇ ଡାକ୍ତରଖାନାଥି ପରଲୋକ ହେଇଯାଇଛେ। ମୃତ୍ୟୁ ବେଳକୁ ତାଙ୍କୁ 51 ବର୍ଷ ବୟସ ହେଉଥିଲା। 1975 ମସିହା ଜୁନ 6 ତାରିଖ ଦିନ କିର୍ମିରା ବ୍ଲକର ବାଗଡିହି ଗାଁନ ଜନମ ହେଇଥିବା ସ୍ୱର୍ଗତ ସାହୁ 1990 ମସିହାଥି ରାଜନୀତିଥି ଯୋଗ ଦେଇଥିଲେ। ଆଗର ମୁଖ୍ୟମନ୍ତ୍ରୀ ସ୍ୱର୍ଗତ ହେମାନନ୍ଦ ବିଶ୍ୱାଳଙ୍କର ଜଣେ ଘନିଷ୍ଠ ସହଯୋଗୀ ରୂପେ ଜଣାଶୁଣା ଥିବା ସ୍ୱର୍ଗତ ତେଜରାଜ 2027 ମସିହାଥି କିର୍ମିରା ବ୍ଲକର ଭୀମଜୋର ପଞ୍ଚାୟତନୁ ପହେଲା ଥର ଲାଗି ସମିତି ସଭ୍ୟ ପଦ ଲାଗି ନିର୍ବାଚନ ଲଢ଼ିକରି ହାରି ଯାଇଥିଲେ। ହେମାନନ୍ଦ ବିଶ୍ୱାଳଙ୍କର ସମୟନୁ କଂଗ୍ରେସର ଜଣେ ଟାଣୁଆ ନେତା ଭାବେ ପରିଚୟ ସୃଷ୍ଟି କରି ପାରିଥିବା ତେଜରାଜ ପଛେ ନବ ଦାସଙ୍କର ସହିତ ନିଜର ରାଜନୈତିକ ଯାତ୍ରା ବଜାୟ ରଖିଥିଲେ। 2017 ମସିହାଥି କିର୍ମିରା ବ୍ଲକ ଝାରମୁଣ୍ଡା ପଞ୍ଚାୟତନୁ ସମିତି ସଭ୍ୟ ଭାବେ ନିର୍ବାଚିତ ହେଇକରି ବ୍ଲକ ଅଧ୍ୟକ୍ଷ ହେଇଥିଲେ। 2019 ମସିହାଥି ସେ କଂଗ୍ରେସ ଛାଡ଼ିକରି ବିଜେଡିଥି ଆଉ 2024ଥି ବିଜେଡି ଛାଡ଼ିକରି ବିଜେପିଥି ଯୋଗ ଦେଇଥିଲେ। ଶ୍ରୀ ସାହୁଙ୍କର ବିୟୋଗଥି ଝାରସୁଗୁଡ଼ା ବିଧାୟକ ଟଙ୍କଧର ତ୍ରିପାଠୀ, ଆଗର ବିଧାୟିକା ଦୀପାଳି ଦାସ, ବ୍ରଜରାଜନଗରର ଆଗର ବିଧାୟିକା ଅଳକା ମହାନ୍ତି, ଯୁବ ନେତା ପୁରୁଷୋତ୍ତମ ମହାନ୍ତି ପ୍ରମୁଖ ଗଭୀର ଶୋକ ପ୍ରକାଶ କରିଛନ୍। ନୂଆପଡ଼ା ଜିଲ୍ଲା ସିନାପାଲି ଗୋଷ୍ଠୀ ଶିକ୍ଷା ବିଭାଗ ତରଫୁ ଗୁଟେ ରକ୍ତଦାନ ଶିବିର ହେଇଯାଇଛେ। ବିଇଓ ଯତୀନ୍ଦ୍ର କୁମାର ସେଠଙ୍କର ତତ୍ତ୍ୱାବଧାନଥି ହେଇଥିବା ରକ୍ତଦାନ ଶିବିରକେ ନୂଆପଡ଼ା ଜିଲ୍ଲାପାଳ ମଧୁସୂଦନ ଦାସ ଉଦ୍ଘାଟନ କରିଥିଲେ। ଶିବିରଥି 75 ୟୁନିଟ ରକ୍ତ ସଂଗ୍ରହ ହେଇଥିଲା। ଆଜିର ଖବର ଇନ ଶେଷ ହେଲା। ଆପଣଙ୍କର ଇଲାକାଥି ହେଉଥିବା ସଭା ସମିତି, ସାଂସ୍କୃତିକ କାର୍ଯ୍ୟକ୍ରମ ବାବଦେ ଖବର ପ୍ରସାରଣ ଲାଗି ଆମର ହ୍ୱାଟ୍ସଆପ୍ ନମ୍ବର 9437348018କେ ଲେଖିକରି ପଠେଇ ପାରବେ। ସମ୍ବଲପୁରୀ ଭାଷାକେ ବରକସ କରବାର ଲାଗି ଆମର ୟୁଟ୍ୟୁବ ଚ୍ୟାନେଲକେ ଲାଇକ୍, ସେୟାର ଆଉ ସବସ୍କ୍ରାଇବ କରବାରକେ ଅନୁରୋଧ। ଆଏବା କାଏଲ ଖବର ଫେର ଶୁନି ପାରବେ ରାତି 9 ବଜେ। ଜୁହାର।